ໃສ່ຕີນຂ້ອງ ນີ້ ໂຕສັ້ນ ໂຕສັ້ນນີ້ໃສ່ກັບໄມ້ຂັດກົ້ນໂຕນີ້ ຄັນຂວ້ຳລົງມັນຊິຢູ່ທາງເທິງ ຄັນເຮົາເອົາປາກຕັ້ງຂຶ້ນມັນຊິຢູ່ທາງລຸ່ມ. ໂຕສັ້ນເຮົາຕ້ອງໃສ່ກັບໂຕນີ້ ໃສ່ກັບໄມ້ຕອກໂຕນີ້ ມັນ ເອົາໃສ່ກັບຕອກຊ່າງເສັ້ນນີ້ ເພາະວ່າເຮົາເລັງເບິ່ງວ່າຕອກເສັ້ນໃດມັນຕົງກັບໄມ້ຂັດກົ້ນ ເສັ້ນນີ້ໜ້າຊິຕົງກວ່າ. ສຽບລອງເຂົ້າໄປ. ນີ້ ເວລາຕອກນີ້ມັນບໍ່ເຂົ້າ ມັນບໍ່ແລ່ນຕາມອັນຕອກ. ເອົາອັນໜຶ່ງມາສຽບທາງມັນຊະກ່ອນ. ໃຫ້ມັນໄດ້ທາງມັນແລ້ວ ເຮົາກະຕອກເຂົ້າໄປເລີຍ. ໂຕຍາວ ອັນນີ້ໂຕສັ້ນ ນີ້ຈາກນີ້ມານີ້ກັບຈາກນີ້ມານີ້ ນີ້ກໍໃສ່ໂຕຍາວອີກ. ຕາມເສັ້ນນີ້. ສຽບທາງ ມັນບໍ່ຊັ້ນມັນປີນຂຶ້ນ ມັນບໍ່ໄປຕາມຕອກຊັ່ງ ເພາະວ່າເຮົາຕ້ອງອາໄສໃຫ້ມັນໄປຕາມຕອກຊັ່ງ. ໂອເຄ ນີ້ ລອງເອົາຕັ້ງພື້ນເບິ່ງ ຍັງດຽງຈັກໜ່ອຍ. ພໍດີ ພໍດີໄດ້. ບາດນີ້ເຮົາກໍຊິມາເຈາະ ເຈາະຮູຍຶດມັນບາດນີ້ ເຈາະຮູໄວ້ຍຶດຕີນມັນ. ມາຍຶດໃສ່ກັບຂາມັນ ກັບໃສ່ໄມ້ຂັດກົ້ນມັນນີ້ນະ ໃສ່ສະຫວ່ານເຈາະ. ແຕ່ກ່ອນໃຊ້ປາຍມີດເຈາະເອົາ ແຕ່ກ່ອນບໍ່ມີດອກ ມັນມີສະຫວ່ານ ແຕ່ວ່າມັນບໍ່ມີດອກ. ນີ້ດອກສະຫວ່ານ. ເຈາະແລ້ວສີ່ຂາແລ້ວກໍມາມັດ. ໃຊ້ດ້າຍ ດ້າຍໄນລອນທີ່ເຮົານັ້ນນີ້ລະ ທີ່ເຮົາໃສ່ເຮັດມ້ວນເຮັດຫຍັງມັນນີ້ລະ ໃຊ້ລຸ້ນດຽວນີ້ລະຕະຫຼອດ. ເຮົາກໍສອດເຂົ້າໄປ ສອດເຊືອກເຂົ້າໄປໃສ່ໄມ້ຂັດກົ້ນມັນນີ້ ແລ້ວກໍມັດຫູດໄວ້ ນີ້ ກຶບ. ມັນມີ ເຮົາຈູດສົ້ນມັນໃຫ້ມັນເປັນປົມໄວ້ ບໍ່ໃຫ້ມັນມື່ນອອກ ແລ້ວເຮົາກໍມາສອດເຂົ້າ. ສອດມາແລ້ວກໍເອົາກັບຄືນມາຝ່າຍນີ້ ສອດໄປແຕ່ຝ່າຍນີ້ໃຫ້ມັນເປັນແກວ່ກາກະບາດ. ເຊືອກມັນຈະໄດ້ແກວ່ກາກະບາດກັນ. ສອດຝ່າຍນີ້ອີກ ທີບ. ທີບ ນີ້ ແໜ້ນ ຮັບປະກັນຄວາມແໜ້ນ. ບາດນີ້ເຮົາກໍສອດນີ້ ບາດນີ້ສອດເອົາແຕ່ເຊືອກນີ້ ບາດນີ້ເຮົາບໍ່ໄດ້ສອດຮູພີ້ ເຮົາສອດເອົາແຕ່ເຊືອກ. ດຶງ ດຶງຫຼາຍມື້ຈົນໂພງ ຈົນເຈັບມືພຸ້ນ ຈົນກິ້ວເບິດ ເຈັບມືຂະໜາດດຶງເຊືອກ ດຶງບໍ່ໄຫວ ຫາເທື່ອກໍໄດ້ເອົາຄີມດຶງເອົາ. ເອົາ ນີ້ ເກັບ ສາມຫຼືສີ່ ເອົາສີ່ລອບ ຄວາມແໜ້ນ ເອົາ ສາມນີ້ກໍເຫຼືອເຟືອແລ້ວລະພີ່ນ້ອງ. ຄີມຈັບດຶງອີກເທື່ອໜຶ່ງ. ອອກ. ແໜ້ນດີປານຫຍັງ. ຕີງກໍບໍ່ຕີງ ຖອຍກໍບໍ່ຖອຍ ແໜ້ນ ບໍ່ຫັກ ບໍ່ຫັກງ່າຍ. ມາຈູດທີຫຼັງກໍໄດ້. ມັດຮູດຄືເກົ່າຫັ້ນລະ. ໄວ້ກັນເປັນກາກະບາດຄືເກົ່າ ອີກລອບໜຶ່ງ. ຈຶບ ນີ້ ໃຫ້ມັນໄດ້ສັກສອງເສັ້ນ. ຄັນເສັ້ນດຽວບໍ່ໝັ້ນໃຈກໍເອົາສອງເສັ້ນ ສອງລອບໃຫ້ວ່າຊັ້ນເຖາະ. ນີ້ມາສອດໝ່ອງເກົ່ານີ້ລະ. ຕີນມັນນີ້ໃຫ້ເອົາຂັງຂໍ້ເດີພີ່ນ້ອງ ເອົາໝ່ອງຂໍ້ມັນ ມັນຈັ່ງຄ່ອຍແຂງດີ. ເອົາໝ່ອງຂໍ້ມັນເລີຍ ໝ່ອງຂໍ້ໄມ້ໄຜ່. ກະວ່າເອົາລຳແກ່ໆ ແລ້ວກະຕັດຜ່າ ແລ້ວກະເອົາຕາກແດດໄວ້ ຕາກແດດໄວ້ລອງເບິ່ງ. ຄັນເຮົາຕາກແດດມັນແຫ້ງແລ້ວມອດຍັງບໍ່ກິນ ກະສະແດງວ່າມອດບໍ່ກິນ ກະສະແດງວ່າໃຊ້ໄດ້. ພໍມັນແຫ້ງແລ້ວເຮົາກໍໄປເກັບໄວ້ ບໍ່ໃຫ້ມັນຖືກຝົນ. ເຮົາຜ່າໄວ້ແລ້ວກໍ ຜ່າໃຫ້ມັນແຫ້ງ ແລ້ວກໍໄປຕາກແດດໄວ້ ແລ້ວກໍເອົາໄປແຫ້ງແລ້ວໄປເກັບ ເກັບໄວ້ໃສ່ຖົງຢາງ ຫຼືໃສ່ຫຍັງໄວ້ກໍໄດ້ ເອົາໄວ້ບໍ່ໃຫ້ມັນຖືກຝົນ ບໍ່ໃຫ້ມັນໂດກ. ມັນຖືກຝົນມັນຊິໂດກ. ນີ້ ຄັນມອດບໍ່ກິນນີ້ໃຊ້ໄດ້. ຄັນມັນມອດກິນກະບໍ່ຕ້ອງເອົາ ຖິ້ມເລີຍ ຄັນມອດກິນນະ. ແມ່ນເຮົາເອົາໃສ່ໄປມັນກະກິນຄືເກົ່າ. ໄມ້ນີ້ແຕ່ລະລຳນີ້ມັນຊິບໍ່ຄືກັນເດ້. ຄັນລຳໃດມອດກິນນີ້ ເອົາໄວ້ດົນປານໃດກໍກິນຄືເກົ່າ ກິນຕະຫຼອດ. ແມ່ນເຮົາເຮັດແລ້ວ ເຮົາເອົາໄປຍ່າງໄຟໄວ້ ກັບຄືນມາມັນກໍຍັງກິນຢູ່ເດ້. ອັນລຳໃດມັນກິນ ໄມ້ລຳໃດມັນບໍ່ກິນນີ້ ເຮົາເຮັດໄວ້ຈັ່ງຊີ້ແລ້ວກໍແລ້ວນີ້ ມັນບໍ່ກິນດອກ. ເຮົາພຸ້ນລະ ຕັ້ງແຕ່ເລີ່ມເຮົາຜ່າເຮົາເກັບພຸ້ນລະ ມັນຊິບໍ່ໄປໃກ້ເລີຍມອດ. ຕັດຊະກ່ອນ ບັດນັ້ນເຮົາກໍເອົາໄຟແຊັກຈູດທີຫຼັງ. ແໜ້ນດີ ບໍ່ເຖິງຖິ້ມ. ຫາເຊືອກ ຫາເຊືອກພິເສດ. ຖ້າມັນເປັນຕາເຖິງເຮົາກໍເອົາ ບໍ່ເປັນຕາເຖິງເຮົາກໍບໍ່ເອົາ ຕັດເອົາໃໝ່. ອັນນີ້ຄືຊິເຖິງຢູ່ ໄດ້ຢູ່ດອກ. ຫຼາຍຂັ້ນຕອນ ເວົ້າພື້ນຂອງປອກຫານີ້ຫຼາຍຂັ້ນຕອນ ມັນຊິມີຖັກຈູງນາງນຳ. ແຕ່ວ່າຄັນໄລ່ລົງແທ້ ຂັ້ນຕອນມັນກໍຊິລົດລົງກັບຈູງນາງນີ້ລະ ຖັກຈູງນາງມັນບໍ່ໄດ້ຖັກ ຕ້ອງໄລ່ລົງ. ເຊືອກມັນສັ້ນ ມັນຊິດຶງຍາກ ເຊືອກສັ້ນນີ້ດຶງຍາກ ຕ້ອງໃສ່ຄີມ ຄັນບໍ່ໃສ່ມັນດຶງບໍ່ໄດ້ ມັນເຈັບມື. ດຶງແຮງຫຼາຍກໍຂາດ ຂາດກໍຢ່າມັນ ເພາະວ່າມັນໄດ້ສອງສາມນັ້ນລະ ມັນກໍຢູ່ໄດ້ລະ. ເອົາ ບາດນີ້ເຮົາຕັ້ງລອງເບິ່ງ ສະແດງວ່າຂາດ້ານນີ້ຍາວ ຂາໂຕຍາວນີ້ສັ້ນ ຂາໂຕສັ້ນນີ້ຍາວ. ເວລາເຮົາຕັ້ງມັນຊິບໍ່ໄດ້ ບໍ່ຫາບ ມັນດຽກດັກ ດຽກດັກ ດຽກດັກຢູ່ ຂາໂຕສັ້ນຍາວ. ແລ້ວໃສ່ມີດ. ປາດກຽນຂາມັນອອກຈັກໜ່ອຍ. ເປັນໄມ້ຕາລໍຊ້ຳແໝ ປາດຍາກແຂງ ໄມ້ຕາປູ. ຍາວຢູ່. ໂອເຄ ເປັນອັນວ່າໃສ່ຕີນລຽບຮ້ອຍພີ່ນ້ອງ. ໂອເຄ ນີ້ຂອງປອກຫ້າ ຖັກຈູງນາງແລ້ວ ເຮັດຫູແລ້ວ. ຂັ້ນຕອນຕໍ່ໄປກະຊິເປັນເຮັດກົງ ເຮັດກົງງາ. ບັດນີ້ເຮັດກົງງາ ແລ້ວກະເຮັດງາໃສ່ ເຮັດງາໃສ່ ແລ້ວກະຖືວ່າເປັນຂັ້ນຕອນສຸດທ້າຍ. ຈູດສົນອັນນີ້ຊະກ່ອນ. ສົນໂຕນີ້ກໍຊິໄດ້ຈູດ. ຄັນເຮົາໃຊ້ໄຟແຊັກຈູດແບບນີ້ ມັນລະວັງຍາກ ຢ້ານມັນເລີຍໃສ່ໝ່ອງເຮົາທີ່ບໍ່ຕ້ອງການໃຫ້ມັນໄໝ້. ຄັນເຮົາຈຸດໃສ່ທູບໃສ່ຫຍັງ ແລ້ວຄ່ອຍມາຈະຈຸໃສ່ຫັ້ນ ໄຄຢູ່. ເຮົາຈຸດໃສ່ທູບ ຈູດເສດທູບແລ້ວຄ່ອຍເອົາມາຈູຕຸໃສ່. ເຮົາຕ້ອງລະວັງເອົາອີ່ຫຼີ ຄັນມັນຂາດແລ້ວເຮົາຊິໄດ້ຮື້ເຮັດໃໝ່. ຄັນມັນຂາດ ຄັນດ້າຍຂາດແລ້ວມັນຊິໄດ້ຫາດ້າຍມາມັດໃໝ່ ໂຕເກົ່ານີ້ກໍແກະອອກ. ເອົາ ສຳລັບຄລິບນີ້ເອົາຕອນໃສ່ຕີນ ແລ້ວກະຖັກກັນອອກ ນີ້ ຖັກຕີນ ຍຶດຕີນໃຫ້ມັນແໜ້ນ. ຄລິບຕໍ່ໄປຊິເປັນຕອນໃດກໍຕິດຕາມຕໍ່ໄປ. ສະຫວັດດີຄັບ.